ଏ ବାବୁ। ये तो बौखला गया रे बाबा। ପାରେ କେ ସିଙ୍ଗଲ ସିଙ୍ଗଲ ମାଛ ମିଲବା ଜାନଛୁ, ପାରେ କେ। Yeah, boy. ଏକଲା ଏକଲା କରି ଲଗଉଛେ କେଁ ବୋ, ଆମେ ବି ଯାଉଛୁଁ, ଲଗେଇ ଲାଗମୁ। ହଁ ଦିଦି, ପିଲା। ହଁ ଦେଖ, ଆଇଲି। ଏ ବା ଶୂନ୍ୟ ତଲା ହେଇଗଲି। ଆସ ରେ, ଆସ ରେ। ଆର୍ ଦୁଇଟା ମାଲିଆ ଯାଉଛେ ଲାଇଟ୍। ଲଗେଇ ଲୁଗା ଲାଗବ, ଆସ, ଆସ। ଆସ। ହଁ, ହଁ, ବୋ, ଯାଉଛୁଁ। ହଁ, ଭୁକ୍ ଲାଗେ ରେ। ଦେଖ, ଦେଖ, ଦେଖ। ଚାଲ ରେ, ମାନେ ଲଗଉଛନ୍ ଭୋକା ମାନେ। ହଁ, ଧର ରେ। ଦେଖ ରେ ଭାଇ, ଧର। ଲଗା ରେ। ଘିଚ, ଘିଚ। ଧର ରେ। ଏ, ଏ, 80 କେଜି ଏଟା ରେ। ରେ, କେଟା ଲାଗିଛେ ରେ? No, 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 no. ଉଲ୍ଟା ମା, ତାବା ତି ଉଲ୍ଟା ମା। ହଁ, ପୁରା ଉଲ୍ଟା ମା। ସିଝା ମା। କେଚି। ଛାଣି ମା। ହଁ, ଯା, ଯା, ପାଲଟି କିନା ଆଇବୁ ପୁତା ଲଗେଇ ତ ମାନେ କେତେ କେତେ। ତୁଇ ବି ନା ପାଲଟୁ କେ। No, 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 no. କାନେ କୁନା ଲଗେଇ ଆସ ରେ, ଦେଖି କିନା। କାନେ ଲାଗଲା ବୋଲେ ଅପରେସନ କରିବାର କାଟ ଦେ। Oh no! ଏଇଟା ଲଗେଇ ରେ, କାଟ କେ ହେଲୁଆ ହେସ ଯିବା ମା। ସୁଜା କେଚୁଆ ଘିଚୁଛ ନା ମାନେ। ବୁଡ଼ି ଯାଇଥିବା ଦେଖ। ଯେ ଆମେ ସେ ଜାଲ ଟାନବାର ଥିଲା ଯିବୁ। ହୋଏ ଗା, ଜାଲ ଟାନ ମାରେ। ଜାଲ ବି ଆଣିଛ କେଁ? ହଁ ଦେ, ମାଛ ରଖମା। 80 କେଜି ରଖ, ରଖ, ରଖ। ଚାର ଦୁଇ ପର ଲଗେଇ ତିନ ନା ଦେ। ये तो बौखला गया रे बाबा। ମା ସିଙ୍ଗାଲ। କେନ୍ ସିଙ୍ଗାଲ ବୁଆ ବି ହେଇଥିବା। ଯେ ମା ସିଙ୍ଗାଲ ନାଇଁ ବୋଲ, ଯେ ବୁଆ ସିଙ୍ଗାଲ ବୋଲ। କେନ୍ ସିଙ୍ଗାଲ ଏର୍ରାଟା ବି ହେଇଥିବା। ଆର୍ କେନ୍ଟା ମାଇ ବି ହେଇଥିବା। ଦେଖ ରେ, ଘୁସି ହେଇଯିବୁ। ଆଁଖ ଫୁଟି ଗଲେ କଣା ହେଇଯିବୁ। ହେ ମା, ଦିଅ ମୁଠେ ମା ବୋଲିକେ ଭାଙ୍ଗି ଭାଙ୍ଗି ବୁଲବୁ ଗାଇକି। ସାର୍ଟ ଖୁଲ, ଖୁଲ। ସାର୍ଟ ଖୁଲ, ନଙ୍ଗଲୁ ନାଇଁ ହୋ। ନଙ୍ଗଲୁ ହେଲେ ଲୋକ୍ ହସିବେ। ଦେଖ ମୋର୍ ପିଲା ଏନ୍ତା। କାଟା ବୋଲସନ୍ ଏଇଟା ବାବୁ? This is cut. This is cut, fully elastic, fully fantastic. ଠିକ୍ ଅଛି, ଚାଲ। ये तो बौखला गया रे बाबा। ସେ ଚୋର କିରା ଚାବି ଦେଇଛେ ରେ। ଚୋର କିରା କି ମୋର କିରା, ଚାଲ। Oh no! ଭାଇ ରେ। କାଁ କର୍ମା କହ? ଏଟା କାଁଟା ଦଉଛୁ ବୋ ଦାଦା? ମାଛ୍ ଦୁଇ ପଟ ଖାଇମି ବୋଲି ଆଇଥିନି ଯେ ଦୁଇ ପଟ ଏକା ଲଗେଇଛନ୍। ଟିକେ ମିଶିକିନା ବିସରେନ୍ ବିସରେନ୍ ଗନ୍ଧାମି ବୋଲଥିନି ଯେ ନାଇଁ ହେଇପାରଲା। ମୁଇଁ ଯାଉଛେଁ ନେ। ଦେଖ, ତୁଇ ଯିବୁ ବୋଲେ ମୁଇଁ ତୋର୍ ସାଙ୍ଗେ ଆଇଛେଁ ଯେ। ଚାଲ୍ ଏନ୍ତା ହେଲେ ଯିମା। ଧର୍ ବୋ ଦାଦା ତୋର୍ ଲଡୁ। ଯିବ ବୋଲେ ଯାଅ ହେନ୍ତା ହେଲେ, ଆରୁ ଆମେ କାଁ ବୋଲମୁ, ଯାଉଛ ବୋଇଲେ। ଆମେ ଏତ୍କି ଏତ୍କି ମାଛ୍ ପାଇବୁ, ସବକେ ଗଞ୍ଜେଇ ଦେମୁ ପୁରା। ମୁଇଁ ପିଲାମାନକେ ରେଡି କରି ରଖିଛେଁ ନେ, ଲଗେଇକେ ଜାଲ୍ ଜୁଲି ଟାନିଛୁ ନେ। ପୋଡ଼ା ପୋଡ଼ା ପୁରା ବିସରେନ୍ ଗନ୍ଧି ଯିବା ଜାନ୍ ଲଗେ। ଦେଖ ନା, ରାନ୍ଧଲା ନାଇଁ ଜାଗା। ଆସ ରେ ବାବୁ ମାନେ, ବସ ଏଇନେ ବସ। ଯେ ସେ ଦୁଇଟା ତ ପଲାଲେ ବୋଲତୁ। ନାକ୍ ତଲେ ମେଛା, ଯାର୍ ଯେନ୍ତା ଇଚ୍ଛା। ଯିବା ଯୋଉ, ଆମେ ଯେତେବେଲେ ଇନେ କେନେ ଲଗେଇଛନ୍ ମାଛ୍? ଓ, ହେ ଜାଲ୍ ତମେ ଟାନଲ କେଁ? ଆମେ ଆଇଥିନୁ ହେ ଜାଲ୍ ରେ। ହେନ୍ତା କେଁ? ଟାନି ଦେଇ ଗଲ ବୋଲ, ଭଲ୍ କଲ। ଯାହା ଦେଖ, ମାଛ୍ ଯେତେବେଲେ ଜ ଲାଗବା ନାଇଁ କେଁ? ପଡ଼ା ସାରା କାଁଟା ରେ। ଗାଁ କେ ବି ପୁରା ବିସରେନ୍ ବିସରେନ୍ ଗନ୍ଧେଇ ଦେମା ପୁରା। ହେନ୍ତା କେଁ? ରେଡି ତ ସବୁ ଲୋକ୍? ହଁ। ଜାଲେ କେତେ ମାଛ୍ ଲାଗଲେ ନା ବୋ? ଲାଗିଛେ। ଗୁଟେ ପଟ। ଏ ପଟେ ତ ଆମର ବିଲେଇ କେ ନାଇଁ ହୁଏ ନେ ରେ। ହଏ, ସେ ପୁସଲା ବିଲେଇ କେ ନାଇଁ ହୁଏ ରେ, ଖାଇ ଦେଲ ରେ। ଏ, ବୋ ତ ଭଲ ଲୋକ୍ ନି। ପୋଡ଼ା ବିସରେନ୍ କରମୁ ବୋଲଛେ। ହେ ଜାଲ୍ ନେ ନାଇଁ କେଁ? ଯେତ୍କିଟା କଣା ଅଛେ, ସେତ୍କିଟା ମାଛ୍ ଲାଗଲା ଯେ ଘରକେ ଯିମା। ନହେଲେ ନଦୀ ରନ୍ଧା ବସାମା। ଆନି ଯିବ। ଖାଲ କୁଡ଼ିଛେ ହେଥିର୍ ଲାଗି। ଇନେ ଆଜ୍ଞା ବେଗ୍ ଆନମା, ବସାମା। ଆର୍ ପଡ଼ା ସାରା ଲୋକକେ, ଗାଁ ଲୋକକେ ସବକେ ଡାକମା, ନାଇଁ କେଁ, ଭୁଜି କର୍ମା, ହାଁ? ଠିକ୍ ଅଛେ, ଡାଲି ଡୁଲା ଦେଖ, ସଲକ ନେ। ହଁ। ଆରେ ସେମାନେ ଯାଉଛନ୍ ବୋଲେ ଯାଉ। ଯାଉ। ଏତ୍କି ମାଛ୍ ନେମା ଆମେ। ଯେତେବେଲେ ନାଇଁ କେଁ, ଯେତେବେଲେ ନାଇଁ କେଁ, ବିଶ୍ରେନ୍ ବିଶ୍ରେନ୍ ଗନ୍ଧବା, ତରା ତରା ହେଇଯାଏବେ, ସେତେବେଲେ କେନ୍ତା ଲାଗଲା ବୋଲେ ମାଇ ମନକେ ଦୁଇଟାକେ ଯୋ, ହେଁ? ଲଗା ରେ ବାବୁ, ଲଗା ରେ। ଚଲ, ଲଗେଇ ଆସ। ଲଗ। ମୁଇଁ ଦେଖୁଛି, ତୁମି ମାଲିକ ଯେ ଇନର। ବସ୍ ରେ ଭାଇ, ନା ବସ୍। ଲଗ, ଯାକେ ଯେତେ ଲଗ। ଆରେ ଜାଲ ପଛେ ଇଟା ମାଲା। ବାକି ଭାଇ ରେ। ଇଆଡ଼େ ଯାଇଛନ୍ ପିଲା। ଏ ଦେଖ, Yeah, boy. ବାଃ। Oh no! ତିନି ମାଛ ଭଲିଆ ଦିଛେ ରେ। ତିନି ମାଛ ନାଇଁ। ଦେଖ ରେ ଭାଇ। ସିଙ୍ଗାଲ ମାଛ, ସିଙ୍ଗାଲ। ସିଙ୍ଗାଲ ନାଇଁ ସେ ବେ। ଚିଚୁଆ, ହଁ, ଠିକ୍ କଲୁ ତୁଇ, ବାକି ଟିଚୁଆ ବୋଲଛୁ ଯେ, ଚୁଆ ନାଇଁ ସେଟା। ଚିଚୁଆ ନା କେଁ? ଯାହା ବି ହଉ, ଆଜି ଦିନେ କଟା ନାଇଁ ରେ, ପଡ଼ା ସାରା ଲୋକ ଇଟା କର୍ମା ଯେ। କର୍ମା ଯେ। ସେ ଜାଲେ ଖୁବ୍ ଲାଗବେ। ହଏ। ଏ ବାବୁ, ଚଙ୍ଗଲା ଚୁଙ୍ଗଲି ମାନେ କରବା ଆସ ବୋ। ଦେଖ ଟିକେ, କାଣା ହେନ ଜାଲର କଥା ତୁଇ ଜାନିଛୁ ବୁଆ, କାଁ କରବେ ଯେ? ଏ, ଚଙ୍ଗଲା ଲେସୁନ ମାଛ ଲାଗବେ, ଆସ, ଆସ। ପୁରା ଫାସ୍କା ଫାସ୍ ଗତି ହେବାର ଅଛି। ବାକି ଜଲଦି ଆସ। ଏରୋପ୍ଲେନ ମାଛ। ଚାଲ। ଚଲ, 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 ଚଲ। ଚାଲ। ତୁଇ ବତା ବୁଝା। ବତା ଥିବ, ବତା ଥିବ, ଯା। ଘଣ୍ଟି ତମେ ବତା ବୁଝ। ମୁଇଁ ମାଲିକ ଅଛେଁ, ବସିଥିମି। ଚଲ, ଚଲ, ଚଲ। ଜଲଦି ଚାଲ। Oh no! ଘୁଚ ରେ। ହିଟେ ଲାଗ ବୋ, ବସ ଆର୍ ହିଟେ ଲାଗ। ଚଲ। କାଁ ହିଟା ମତେ ଇ ମାଛ ତ କମ୍ ଲାଗଲେ ଯେ। ବଣ୍ଟି ଆରେ, ଦେଖୁଛୁ ତ, ଆଶା କରିଥିନା କେତେ, ମିଲଲା ଯାକେ ଯେତେ କେଁ? ହାଁ? ମିଲଲା ଯାକେ ଯେତେ। ଆମେ ବଡ଼ ବଡ଼ କଥା ହଉଥିନା। ପଡ଼ା ଗନ୍ଧେଇ ଦେମା ବୋଲଥିନା। ପଡ଼ା ଗନ୍ଧେଇ ଦେମା, ଗାଁ ଗନ୍ଧେଇ ଦେମା, ବିଶ୍ରାମ ବିଶ୍ରାମ ଗନ୍ଧେଇ ଯିବା ବୋଲଥିନା। ବିଶ୍ରାମ କର୍ମା ବୋଲଥିନା, ହେଲେ ନାଇଁ ପାରଲା। ମାଛ ତ ଦେଖୁଛୁ ନାଇଁ ଲାଗଲା, କେନ୍ତା କର୍ମା ଏଛେନ୍? ସେ ଦୁଇଟା ଉଲ୍ଟି ଆମକେ ଗେଞ୍ଚାବେ। ହଏ। ପଲାଲେ। ସେମାନେ ଅଣ୍ଡା ଉଣ୍ଡି ବି 6 ଟଙ୍କା କି 5 ଟଙ୍କା ଦେଇକିନା ଆନବେ ଆର୍ ସିଝାବେ ଆର୍ ବି ଭାଜି ଭୁଜାରେ ବି ଖାଇ ଖୁଆ ଦେବେ ନା କେଁ? ହଏ। ଆମେ ଏଇଟା ଗୁଟେ କାମ ଗୁଟେ କର୍ମା। ହଁ। ଯେତେ ଲାଗିଛେ, ଲାଗିଛେ, ହିଟ। ଆର୍ ତ ଲାଗିଛେ, ଏଇଟା ଆମକେ ଲାଗିଛେ। ହିଟ। ଆମେ ଗୁଟେ ଭୁଜି କର୍ମା। ହେଁ? କାଁ କର୍ମା ଜାନିଛୁ? ଭୁଜି। ତୁଇ ଲାଇଟ୍ ଟିକେ ଖାଇବୁ। ହଁ। ତୁଇ କାତି ଖଣା ଖାଇବୁ। ତୁଇ ମୁଢ଼ି ଖଣା ଖାଇବୁ। ହଁ। ମୁଇଁ ତାର୍ ପେଟ୍। ହଁ, ପେଟ୍ ଖାଇବୁ। କିଡନୀ। ପୁଟା ଖାଇବୁ। ଆର୍ କେନ୍ କିଡନୀ? ହଁ, କେନ୍ କିଡନୀ ବୋଲେ। କଲଜା, କଲଜା। କଲଜା, ହଁ, ରାଇଟ୍ କହୁଛୁ। ବାକି ଇଟା ଜଲପି ଖାଇମି। ଜଲପି, ହଁ, ତୁଇ ଜଲପି, ତୁଇ କାଣା ଖାଇବୁ? ହେଁ, ମୁଇଁ କେ ତାର୍ ଆଁଖ ମୁଢ଼ି ମାନେ ଖାଇମି। ହଁ। ମୁଇଁ ତାର୍ ମଝିର୍ ପିସ୍ ଗୁଟେ। ମଝିର୍ ପିସ୍ ଖାଇବ? ଆମର ଜଲପି ଦୁଇଟା ହେଲା ହେବା ନା, ଜଲପି ଦୁଇଟା ହେଲା। ଭାଜି ଅର୍ ତା ଲେଟେ ଦି ଲଢୁଛେ। Oh no! ହଁ, କେତେ ରେ ସେ ରଡ଼ସି ରେ? ଏ ଶୁନ, ଶୁନ, ଲାଷ୍ଟ ମୁଇଁ ଗୁଟେ କଥା କହୁଛେଁ। ହଁ। ସବୁ ଲୋକ୍ ତ କହେଲ ମୁଇଁ ଗେଲଫି, କେନ୍ ମୁଡ୍, କେନ୍ ପେଟ୍, କେନ୍ ପୁଟା, କେନ୍ କାତି ବୋଲେ କେନ୍ ଲେନ୍। ହଁ। ଆର୍ ମୁଇଁ ଯେ ସୁଚାଟା ଖାଏ। Oh no! ତମେ ତାର୍ ସେ ବିଷୟରେ ସେ ହେଟା ଖାଇବ। ହେନ୍ତା ନାଇଁ। ତମେ ମାନେ ସବୁ ଲୋକ୍ ଖାଇବ, ମୁଇଁ ଦେଖୁଥିମି। ହଁ, ହଁ। ଫେର୍ ବାସ୍ନା ନାକେ ଆମର୍ ପେଟ୍ ପୁରି ଯିବା ନା। No, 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 no.